အာ ala းလုံးပဲမင်္ဂလာပါသင်ခန်းစာအတ္တဆာမယ်နော်ဒီနေ့သင်ခန်းစာရွေးချက်ကတော့အဓိကအထွေတွေဆိုလိုရင်းတွေရွေးတာကိုပါမယ်နောက်ပြီးတော့အာကွက်လက်ဖြည်တာတွေမှန်တာရွေးတာတွေနောက်ပြီးတော့အရေးကြီးတဲ့စကားလုံးတွေနည်းနည်းတော့ထပ်ပြီးတော့လေ့ကျင့်တာတွေရှိမယ်နော်နောက်ပြီးတော့နားထောင်မှုမိကုံးကတော့ပုံစံတစ်ခုထဲပဲဒီနေ့အဓိကအထွေရွေးတာတစ်ခုပဲလုပ်မှာပြီးတော့အဖက်မိကုံးကကြတော့မိကုံးပုံစံ၃မျိုးရှိတယ်အဓိကအထွေရွေးတာလည်းပါမယ်ကွက်လက်ဖြည်တာတွေဆိုလိုရင်းတွေလည်းပါမယ်နောက်ပြီးတော့စာပိုက်တွေကိုဖတ်ပြီးတော့မိကုံးတွေဖြည်တာတွေလည်းပါဝင်မှာဖြစ်ပါတယ်အဲ့တော့လေ့ကျင့်ကြရအောင် 이제 곧 건강에 좋다, 이사 오다 그런 적이 있다. 아침밥, 걸리다, 편하다, 신발 22번 아침밥을 못 먹고 와서 배가 고프네요. 이제 곧 수업 시작하는데 그럼, 이 우유 마실래요? 고마워요. 저는 늦게 일어나서 아침을 못 먹을 때가 많아요. 아침밥을 먹는 게 건강에 좋아요. 그리고 공부도 잘할수 있고요. 나타온비비라메곤강신တစ်ချက်လောက်ကြည့်ကြရအောင်။ထာ물듣고အောဘာလို나타온ပြီးတော့여자ရဲ့중심생각멩ကလေးရဲ့အဓိကအတွေးကိုယူပါ။멩ကလေးကအဓိကသူဘလို့တွေးတယ်လဲဆိုတော့အတွေးကိုယူပါတဲ့။အဲ့တော့여자လေးပြောတာနေစပြီးတော့ပြောကြရအောင်။아침밥을못먹고와서뭐먹고와서뭐사배네라လို့မ낵사မစားဘဲနဲ့လာတော့배가고프네 yo 바이사လိုက်다တဲ့။여자리야멩ကလေး야ပြောတယ်이제고 อคุมาดากินเฉยต้วมาอะแล้วอคุเปซูออปชีจะคานึนเดอะตันซารอมาอคุเปอะตันซารอมากรางอีอูยูมาชิลเลโยดาซอยอินทีนวานอตอกมัลาดาซอยอินทีนวานอตอกมัลาเตมิงกียาปยอรอยอจาเลยาโกมาวอยอเจซุติมมาเดชอนึนนึคเคอีรอนาซอจอนวาแอยาทานาออจาลอบือลอปยอเลนึคเคอีรอนาซออาชิมึลมนมอกึลแตกามานายอมนแอซามซาพิดเตอเฉยเนี่ยยามยาเดอะรอมนแอซามซาพิดดามยาเดเต မင်းကလေးအောင်ဆက်ပြောတယ်အာချင်းဘဘယ်먹는게မနက်사싸ရာက건강에좋아요.짬마이အတွက်ကောင်း네.မနက်사싸ရာ짬마이အတွက်ကောင်း네.그리고ပြီးတော့공부도잘할수있고요.공부사례လည်းကောင်းကောင်းလုံးနိုင်네.အဲ့တော့ញံလည်းကောင်းနိုင်네.စာလည်းကောင်းကောင်းလုံးနိုင်네.စာလည်းတော်နိုင်네ပေါ့။ဒါမင်းကလေးကသူ့အတွေးပြောတာပေါ့နော်။အဲ့တော့여자ရဲ့중심생각짬하로유지지야.နံမှတ်၁ကပြောတယ်.အာချင်းဘဘမနက်사싸ရင်ဒီနေရာမှာအာချင်းဘဘဆိုတာမနက်사သမင်းအတီကြပြောတာတော့မဟုတ်ဘူးပေါ့။မနက်사 싸ရင်문낯사우싸ရင်몸누개좋습니다싸라가온네문낯사소다싸라가온네라고벼라서라메인글이야애릇들이래두허되마라문낯사싸라가아침버블먹는게건강에좋아요로벼다라로디하가만나이마레넘어닉까바벼래아침에일찍일어나야합니다문낯서이타든네문낯서이타야메애디어장이야디래마못바우소러다가러타라이버노마래버넘어3하자러 아침에우유를마시면좋습니다.뭐냐면소인노아노따ောက်다강네.맹글이ပြောထားတဲ့ဇကားတွေထဲမှာ노아노ကမနက်ပိုင်းမှာတောက်တာကောင်းတယ်ဆိုတဲ့အကြောင်းအရောမပါပါဘူး။ဒါကြောင့်မို့လို့မားတယ်။နံပါတ်၄ကဇာတော့အချင်းပါပွန်집에서먹어야합니다.မနက်စာဆိုတာအိမ်မှာစားရမယ်တဲ့။မနက်စာအိမ်မှာစားရမယ်ဆိုတဲ့အကြောင်းအရလည်းမပါဘူးဆိုတော့အဖြေကနံပါတ်ဘယ်လောက်ဖြစ်ရအောင်လဲ။အဖြေကနံပါတ်7ဖြစ်ရမှာပေါ့နော်။မနက်စာစားတာကောင်းတယ်။မနက်စာစားရင်ညံလဲကောင်းမှန်းလဲစားလဲတော်နိုင်တယ်သူကလည်းပြောတာ။အဲ့တော့နောက်တစ်ပုဒ်ဆက်ပြီးနှားထောင်ကြရအောင်။ 23번 회사에서 집까지 얼마나 걸려요? 우리 집은 회사에서 좀 멀어요. 버스로 1시간쯤 걸려요. 그럼 회사 근처로 이사 오지 그래요? 아침에 힘들지 않아요? 집이 좀 멀지만 근처에 산도 있고 공원도 있어서 좋아요. 나랑 비빌라 에이수인 정하루 지찌하오 다음을 듣고 여자의 중심생각봐너 나랑 비러맹리에디가 두유카이나. 여자리압조래 회사에서 집까지. 영안이 에인티. 공민이한이 에인티. 얼마나 걸려요. 블라우자래 블라우다오. 첸비야래. 맹글리압조래. 우리 집은 도잉하러 회사에서 좀 멀어요. ยงก่านี่เนเนอ้ล้านเนยงเนซูเนเนล้านเนบอเนาะเวเดบอสโร1ชั่วโมง쯤บัสกานะตนายหลောက်걸려요자바เดบัสกานะตนายหลောက်자아เดเต အဲ့တော့ယောက်ျားလေးကပြောတဲ့"ကရော회사근처로이사오지그래요?"ဒါဆိုရင်"공무니이니나고회사근처공무니이니나고이사오다"ပြောင်းလာပါလားเนาะ"지그래요?""지그래요"ဆိုလား"너무막버"ဆိုပြီးသူများကိုတိုက်တွန်းတဲ့အနေနဲ့နောက်ပြီးတော့အပြစ်ပြောတဲ့အနေနဲ့ပြောတဲ့ခါမှာ"지그래요"ကိုသုံးလို့ရတယ်။အဲ့တော့"이사오지그래요?"ပြောင်းလာမှာပေါ့အဲ့လိုပြောတာ။အဲ့တော့"아침에힘들지않아요?맨날서뭐병만လား?"အဲ့ယောက်ျားလေးကအဲ့လိုပြောတော့မိန်းကလေးကပြောလဲ 집이 좀 멀지만, 앵아는에외비에 근처에 산도 있고, 니나마 다운 시래 공원도 있어서 반찬을 시래로 먹로 좋아요. 자 이제 레시니네의 명글이야더 보자 할로 뵈라. 아이 여자의 중심 생각으로 하에 유비야 마스라는 말들 가벼래. 지금 살고 있는 집이 좋습니다. 아고이 뭐이좋습니다.다뭐자리에흩때짜이되오ပြောတာเนาะ.အဲ့တော့အခုနေနေတဲ့နေရာကို짜이되ဆိုတော့ဒါဟုတ်နိုင်တယ်။နံပါတ်1ကိုလည်းဆက်ပြီးဖတ်ကြအောင်.집과회사는가까운게좋습니다.애인의용안니다가온네그랬애.애인의용안니다가온네ဆိုတော့메인글에들이라ယောက်자리에들이라.ယောက်자리에들이ဆိုတော့ဒါ ତ မတို့က메인글에들이နေတော့အပြေမဟုတ်ဘူးပေါ့เนาะ.နောက်တစ်ပုတ်ကြည့်ကြအောင်.등산을자주하려면 ตางโกหมจาขณะตัดเมย์โซยิงตองตัดตางโกหมจาขณะเลิกฉินเน่โซยิงสาเฮยอาฮัม니다เอ็งเปียงยามเมเม็งเลอะอะหลุตรีลามะตวยอูนอตุเอ็งเปียงเซยามะลูตุเอ็งอะเลชิเอ็งอูตุใจดะโซรอดาแลแมพิดนายูนัมเบลีฮาจารอจีเบซอฮเวซาฮากาจีเอ็งฮานียองอทิโกคอรอทาญยอฮัม니다แลนชอกบีตวาเตนแลนชอกบีตวายามเมดีลูตรีดาล่าดาแลมะหอบูฮอดเนาะไอรอเม็งเลตเวอะอพียามะพิดมเล 지금 살고 있는 집이 좋습니다. 비 비야. 아다 24번. 인터넷으로 구두를 샀는데 좀 크네요. 바꾸는 게 좋겠지요? 네. 저도 그런 적이 있어서 인터넷으로 신발을 잘안 사요. 인터넷으로 신발을 사면 가게에 안 가서 편한데. 하지만 이렇게 물건을 바꿔야 할 때는 다시 보내고 받아야 해서 시간이 걸리잖아요. 바비어도 알래. 가운데 차지지 매 여자의 중심 생각 배너 맹래 어디가 어디 배 에이러. 인터넷으로 구두를 샀는데 좀 크네요래 여자리야 별에 인터넷으로 인터넷 아니 구두를 샀는데 또 슈프나고 외라이데 외라이다 좀 크네요 네네 지니라 왜 네네 지니바라 씨지라이마디도 알아 없여로 내유네비얼하너 바꾸는 게 좋겠죠 레라이가우메치네 너아 바꾸는 게 좋겠지요 레라이다 가우메치네 너나 두명의 체민자고 미래가자이겠지요 알로동에겠지요 두명의 체민자보 알아? 맹렬히 하려래. 네, 저도 그런 적이 있어서. how de? 짐알래. 알루미오 피부래. 저도 그런 적이 있어서. 짐알래. 알루피부로 인터넷으로 인터넷간에 신발을 잘안 사요. 아, 잘안 사요. 안 사요. 모외부. 잘안 사요. 대 모외부. 알아? 인터넷간에 팔라고 대 모외부. 맹렬히 두려워하래. 두래 알루피부로 인터넷간에 팔라고 대 비로 모외부래. 여 자리에서 뼈래. 인터넷으로 신발을 사면 인터넷이 편하고 외인에 가게 안 가서 사인호도 아시아물로 편한데, 심지레리, 심지니라네 둘고왜피이라 뭐, 알아, 맹리야. 하지만 이렇게 물건을 바꿔야 할 때, 다음에 쿨미오 비시오 비안레야로메 가. 하지만 다음에 이렇게 쿨미오 물건을 바꿔야 할때 비시오 비안레야메 가마 다시 보내고 비엔미로 보비야메. ปดายาเฮ้อเปลี่ยนพี่แล้วลักษณะอ่ะแมะชิกะนี่ขอเลซ่าหน่อยเฉยนี่กวนแน่มะล่ะเฉยนี่จาได้มะล่ะแต่ด่าแมงเลียอ่ะตู๋เนี่ยโหดากติเด่เปาะเต็มไม่คานสูเลยตู๋เนี่ยอวยอวยเปาะป่ะอะไอ้เราจ๊ะมาเราว่ายอจาเยจุนชิมเซงกาโกยูจีจีอ่ะจุนชิมเซงกากาชินบารึนจองคึกเกชีนึนเกโชซึมนิดาเรพะแนซือดาจอมคึกเกเนเนจีจีซียาเรเด่หรอล่ะ မင်းကလေးလည်းပြောချင်တာလားဖနက်စရာနည်းနည်းကြီးကြီးစီးရတယ်လို့ပြောချင်တာမဟုတ်ဘူးအင်တာနက်ကနေမဝဲရဘူးလို့ပြောချင်တာဖြစ်တဲ့အတွက်နံပါတ်၁ကမဟုတ်ဘူးနံပါတ်၂ကရှင်ပါတီအမှားကျ을때ဖ나가고는못도래အခါမှာ못깟တဲ့အခါမှာပါလိ바꿔야합니다။မြ мян လဲရမယ်တဲ့ဒါမင်းကလေးရဲ့အထွေလားမြ мян လဲရမှာမဟုတ်ဘူး तू ကဝဲကိုမဝဲရဘူးလို့ပြောထားဆိုတော့နံပါတ်၂ကလည်းမဟုတ်ဘူးနောက်တစ်ပိုဒ်ကြီးကြီးရအောင် 인터넷으로신발을사면인터넷가니뒤로မျိုးพนတ်တွေဝယ်ရင်바구기쉽습니다.레알알뢰레တဲ့ဟုတ်လား။레알아캇တယ်လို့ပြော진다.레알아လွယ်တယ်လို့ပြောထားတဲ့အတွက်ဒါလည်းမှားတယ်။ नंबर 4자러인터넷으로신발을사지않는게좋습니다.인터넷가니พนတ်ကို사지않는게좋습니다.뭐외라까온네서라다맹글리에တကယ်အတွေ့ဟုတ်ပါလေ။ဆိုတော့အဖြေက नंबर 4ဖြစ်야မှာပေါ့။ရမယ်နော်။အဲ့တော့လေ့진간လေးကြည့်ကြည့်ရအောင်။ 바꾸는게좋겠지요.아이러는게좋겠지요.사두명의아짠냥다운에관한담네.뒤로넣을라가오매틴네노.얼로ပြောတဲ့ခါကျရင်는게좋겠지요.네떠네.바꾸는게좋겠지요.레이라이다가오매틴네노.레이라이다가오매틴네노바래아짠다운다.다소인는게좋겠지요.그다음에노.차이안사여서라.잘고못해우서인안사여서뭐외우로ပြော라.안사여뭐외우.차이안사여서인떼익ပြီးတော့뭐외ဖြစ်ဘူး.เนาะ떼익뭐외ဖြစ်ဘူးလို့ပြောတာဖြစ်ပါလေ။ 마이사오지그래요.이사오지그래요스라가지그래요스라코나아저빠뵈드러로베.어장냥다운칸네칸마아두냐오소리어장냥다운다운칸나마오두냐오고관네레압쩨 요도로묘래빠래띠야마둘루룩마버다마호인아짠베데칸마둘루룩빠라라벼레칸자엔지그래요에러룩빠라라룩마버벼레칸자엔이사오지그래요앵떵라이바라나앵떵마버니야래에러벼레칸자엔똥네버튼묘핏바래다레리레맞타하메에이러아펫메고니마변트메나헤여지다돌아가다 아르바이트 항상 밀가루 냄새가 나다 다양하다 행사 파문 의견을 펼치자. 다음 을 읽고 중심 생각을 고르십시오. 아바로 파비로 아가 어퇴오 유에가어이라미에제 친구 마리 씨가 트마에당지 마리아 하리 오늘고향으로돌아갔습니다.디니사디오변도비.주마땡게진마디가디니사디오변도비우리는공항에서인사를했습니다.마르리하레색마넋었게자레빠빠인놓케래대.그래서저는마리씨와헤어져서즈마가마리네란퀘야래드외정모로누무리났습니다.내이짜게바래대아생마강씩케래버.아이러춘신생가아디가어퇴디사바익가뵤래아디가어퇴래찌찌야오 저는고향에가려고했습니다.주마가아래사디고변모놓게바래데.이장이야,이래만못봐우.ဟုတ်တယ်နော်.주마가사디고변모놓게래.바마못사이우နော်.저는마리씨가떠나서슬펐습니다.주마가마리아떠나다ထွက်ခွာသွားတယ်.ထွက်ခွာသွားတဲ့အတွက်ကြောင့်မလို့စိတ်မကောင်းဖြစ်ခဲ့တယ်.원내케래.그래서아다하우니비버.เนาะ.나이삐러저는마리씨의고향에가고싶었습니다. 즈마가마리의사진미고도와려친게래도와친케래디짱야래못바우ဟုတ်တယ်နော high, else, know know ်랜퀘야လို့생각없소다아디까짱야서တော့토론공항에서친구를만나고싶었습니다즈마가리색마동네진고쫓친케래쫓친개다모호우쫓이로넋샙케다서တော့달래마러어피아넘버1펴야마버냐มะနော်어피아넘버1펴바래나라도해지므라아버지의가방은오래되었습니다페이에 애가 하우네비 오래되었습니다. 애가 하우네비. 저는 아버지의 가방을 짐마가 패에 애고 바꿔 드리다. 레비라. 애들 레비라. 뭐. 레비의 마말 레비의 친어 다장무로 그래서 요즘 아르바이트를 하고 있습니다. 다장무로 쿠틀러 친말로 뒤 러니 말에래. 서로 존심 생각 고미래 버사나. 바로 빚지지야 저는아버지의가방이좋습니다.이좋습니다.더워자래짜이대우ပြ <목소 리> ောတာ။အဲ့တော့ကျွန်တော်ကကျမကအဖေ့ရဲ့အိတ်ကို짜ိုက်တယ်တဲ့အဖေအိတ်ကလုချင်လိုက်တာတဲ့အဲ့ဆိုတော့မဟုတ်ဘူးပေါ့နော်။저는아르바이트를찾으려고합니다.ကျမကအချိန်ပိုင်းအလုပ်ကိုရှာဖို့ကြီးရယ်ထားပါတယ်တဲ့အလုပ်ရှာဖို့ကြီးရယ်ထားတယ်လားဗာလဲ။အလုပ်လုံနေတယ်လို့ပြောတာ။အလုပ်လုံနေတယ်လို့ပြောတဲ့အတွက်ကြောင့်ဒါလည်းမှားတာပေါ့။저는아버지께가방을사드리려고합니다. သမားကအဖေကိုအိတ်ဝဲပေးဖို့လုပ်နေတာအိတ်ဝဲပေးဖို့လုပ်နေတာအာဟုတ်တယ်သူဝဲပေးချင်တယ်လို့ပြောတယ်ဆိုတော့အိတ်ဝဲပေးဖို့လုပ်နေတာမှန်တယ်ဂျောနကဘာ만드는회사에서일하고싶습니다အားလေသမားကအိတ်လုတ်တဲ့အိတ်တွေထုတ်ထုတ်တာပေါ့နော်အိတ်တွေထုတ်ထုတ်တဲ့ company မှာအလုပ်လုပ်ချင်တယ်တဲ့ဒီချောင်းမပါဘူးဟုတ်တယ်နော်အိတ်တွေထုတ်ထုတ်တဲ့ company မှာအလုပ်လုပ်တာမပါတော့အဖြေကဘယ်လောက်ဖြစ်မလဲအဖြေက3ဖြစ်ပါတယ်နော်အဖြေကနံပါတ်3နောက်ဘုတ်ထပ်ပြီးတော့ဖတ်ကြည့်မယ်မျိုးကောင်စင်က 조심 생각해. 나어 가도 미라베. 나가디 가자고. 뭐. 저는 주말에 항상 민수 씨와 테니스를 칩니다. 찜하가 스네드 닝을 해서, 엠예랑 항상 민수는 테니스 이하이 바래. 테니스 이하이 데래. 그런데 답이면 민수 씨가 일 때문에 민수가 로짱물로 외국에 갔습니다. 나는 나도 알아야 데래. 나는 나도 아니 바래. 저는 민수 씨가 빨리 오면 좋겠습니다. 찜하 민수 오, 멜멜. 변화세진행해.면면변화세진행해.이녀야마하미온투켓습니다라시에말아가ဖြစ်세진행해.ဖြစ်ရင်강네라고ပြော다ဖြစ်바래.အခုပဲခုပေါ့ဖြစ်세진행해.ဖြစ်ရင်강네.အဲ့တော့ဂျွန်ရှင်း생각을유지지야.저는테니스르배우려고합니다.ဂျမ아가တင်း유ဖို့유회ထား데.아တင်း유ဖို့유회ထား데.မဟုတ်ဘူးနော်.ရိုက်နေတာအမြဲတမ်း.တငယ်ချင်းနဲ့တင်းနေစရိုက်နေတာဆိုတော့ 저는외국에서일으하려고합니다.주마가နိုင်ငံ자와어울러보기유유타래.နိုင်ငံ자와어울러보기유유타래는뭐ဟုတ်ဘူး.ဟုတ်တယ်ဟုတ်? 나, 롤롤 나, 나아이러저는민수씨와테니스를치고싶습니다.주마가민수네땡땡야챘네.야챘는묘어니다리.ဟုတ်တယ်မလား.아이러디하가혹바다.넘버4자로민수씨와같이외국에가고싶습니다.주마가민수네두루နိုင်ငံ자도와친다래.애리자오야뭐ဟုတ်우.ဟုတ်တယ်ဟုတ်?아이러픽야넘버 똥피야, 마법. 나렘이나? 나뭇지지야, 두마 나뭇가, 아우바로, 파비로, 미구미하고 피바, 다음을 고, 무름에다 파십시오래. 밀 가루는 음식 재료입니다. 밀 가루스라, 정목구비라정목가 그래 음식, 사다우디. 사다우의 재료, 공장피바호정목스라 사다우디의 공장피바다비매 그런데 밀 가루는 정목가 다양한 곳에 사용할 수 있습니다. ເນຍາຊົ່ວສົ່ງລင်းတဲ့နေရာတွေမှာຕົုံနိုင်တယ်ເນຍາຊົ່ວမှာຕົုံနိုင်တယ်.ໂພໂດນາ딸기르ຊິສເລ때.아, strawberry ਨੇ နောက်ပြီးတော့ສະບິດທີເ리고ເຊ້ຈໍတဲ့အခါ માં, ဒီမှာ shit ဆိုတာກະຢີເຊ້ດາຂໍລະບໍ.ເຊ້ຈໍတဲ့အခါ માં, 미국ຣູໂລຊິສມຽນ,ຈົ້ມມົກ ਨੇ ເຊ້ແມໂຊຍິນເນໂຊຊຸມນີດາກ້າວມາໄດ້.ຈົ້ມມົກ ਨੇ ເຊ້ຈໍດາປໍပြီးတော့ກ້າວເນ.ຈົ້ມມົກມາຄຸນາປໍດັດເຊ້ໄດ້ບາດີເລໂລກັດດວາອອງໂລບໍນໍ.ກ້າວ 컬러듣고베다라네임새가나다안앉트다안앉트되그릇알아안앉시되부간롱이버안앉시되부간롱마미르카루루너코디종목을퇴비로하루가지나면때액져와메서인서라때액타라이메서인종목을퇴비로때액타타메서인네임새가나지않습니다.난이เปลောက်도와바데.미르카루루사용하면디종목들을동메서인 frying pan 어더어오를거다เนาะ어더어오어오마남문짠일의씨리를고래얼웨어드구뚝နိုင်ပါတယ်타클수있습니다뢰르구뚝နိုင်ပါတယ်ဟုတ်တယ်ဟုတ်ဟိုဂျုံမှုန့်နဲ့ဆိုရင်씨오테라씨리를လဲ신앙뚝နိုင်ပါတယ်တဲ့ဒါကဂျုံမှုန့်ရဲ့ကောင်းကျိုးတွေပေါ့အဲ့တော့메고와봐လေဖြတ်ကြည့်ကြအောင်기역에들어갈알맞은말을고르십시오뢰가를회고ဝင်ရောက်매မှန်간တဲ့색깔을쥐봐တဲ့가가ဒီ나리마ရှိတယ် နော်ရှေ့မှာပြောထားလဲအာသူအသီးတွေထား nested စီးရင်ကောင်းတယ်လို့ပြောထားတယ်ပြီးတော့အနံ့အနံ့ပျောက်တယ်ဆိုတာကိုလည်းပြောထားတယ်နော်အဲ့တော့သပြည့်သီးတွေ strawberry တွေစီးတဲ့အခါမှာဂျုံမှုန့်နဲ့စီးရင်ကောင်းတယ်နောက်ကွတ်လက်တစ်ခုထားတာပြီးတော့အနံ့ထွက်တဲ့ပကံလုံးတွေမှာဂျုံမှုန့်ကိုထည့်ပြီးတော့တည့်ရက်ထားလိုက်ရင်အနံ့မထွက်တော့ဘူးလို့ပြောတယ်ဆိုတော့ ตัวเราดิกวลลเนี่ยมาฐานเอากูแทมล่ะฐานซวยแทมล่ะกรีเพราะฉะนั้น그러면은그리고그러나배하우แทราซินเปมเลยซินเปดาก็แล้วกรีกูขึ้นมาป่ะตุยเค้างโจฤดูตะเสบฤดูตะเสบเบียวเนราขึ้นแต่ตัวจอมมุโลอะพี้อ่ะนัมเบต3ขึ้นไปได้กรีกูดิโลดิโลเลยก้าวมาทีเลยสวยฮะนาวเมกุสิทีเลยจิจิอ่ะออมัวเซเดฮันอีฮากีอินจีมัวเซเดฮันบานแปตะเดอีฮากีอจองยาอินจีเล่โซดา ဘာနဲ့ပတ်သက်တဲ့အကြောင်းအရာလဲဆိုတာတဲ့ရွေးပါတဲ့အဲ့ဒီတော့ဒီစာပိုက်ကိုကျမတို့ဖတ်ပြီးသွားတဲ့ခါမှာဒါဟာမိလ္လာကရူလို할수있는일저목목နဲ့လုပ်လို့ရတဲ့အလုပ်တွေအကြောင်းပြောနေတာလားမိလ္လာကရူလို글을썼다는글을당는순서저목목နဲ့ပကံလုံးတွေကိုဒီလိုမျိုးဗာလဲတိုက်ချွတ်တဲ့အစင်းစင်တစ်ဆင့်ပြီးတစ်ဆင့်ပါเนาะအဲ့ဒီအစင်းစင်ကိုပြောတာလားနောက်ပြီးတော့မိလ္လာကရူလို과일을심는방법 ဒီဂျုံမှုန့်နဲ့အသီးတွေကိုစေးကြောတဲ့နီးလန်းကိုပြောချင်နေတာလားအမေရိကန်လိုလုပ်만들수있는အုန်းသိပ်ဂျုံမှုန့်နဲ့လှုပ်လို့ရတဲ့အစာစားတွေအကြောင်းပြောနေတာလားဆိုတော့အဖြေကဘယ်လောက်ဖြစ်မလဲနော်အဖြေကနံပါတ်1ဖြစ်ရမှာပေါ့ဂျုံမှုန့်နဲ့လှုပ်လို့ရတာတွေအစာတောက်လည်းလှုပ်လို့ရတယ်တင်းတွေပေါ့အစာတောက်ကုန်ချမ်းဖြစ်တဲ့အတွက်ကြောင့်အစာတောက်လည်းလှုပ်လို့ရတယ်အဲ့ဒါအပြင်ဒါနဲ့လှုပ်လို့ရတာတွေကိုပြောတာဖြစ်တဲ့အတွက်ကြောင့်အဖြေကနံပါတ်1ဖြစ်ပါတယ်ရမယ်နော်နောက်တစ်ခုကြည့်ကြအောင် သောသုံး၆၄ရာကြတော့အောက်ပတော့ကိုဖတ်ပြီးတော့မိ गो မျိုးကိုဖြေပါဒါမှု있고물음에답하십시오အဲဒီတော့ဒီဟာကတော့သူ့ရဲ့인주시ဆိုတာ인주မျိုးကိုပြောတာပဲ인주မျိုးက internet website မှာတင်ထားတဲ့사다ပေါ့사다어သေးစိတ်ကြည့်ကြအောင်제유퀘레제유퀘스ဆိုတာ가7마어쟁먀เนาะအဲ့တော့6제먀인주မျိုးရဲ့인주시곧길걷기빤래샾친네အဲ့တော့빤နေ빤 빵에사이타래랜을막샾다보노.아라투데뽀에러.아라빵랜님을샾매뽀에러가대.이본다.여쿠라여쿠라23년이마진바바메.여림니다소라진바다고됴라เนาะ.이본다23일에열립니다.열립니다.진바바레대.사랑하는사람들과꼭찍히는이류리네함께꽃길을걸으면서아두다과디빵킨하데랜을샾인네대.아름다운투어 라빠레, 허디아리고 만들어보시기 바랍니다. 뮬로판디뮬로우세치 마레레레, 알 기바랍니다. 딜로우피세치네 루벼라너 딜로로포 며레말레버꽃 목걸이 빤엘로드 레조에리 만들기 뮬로우친 알어 빤레소의 뮬로우친 엽서쓰기 보스카 예칭등쌓디피더 다양한 행사 알어 송렌네 kana season นี่ป่ะ행사 season 송린네시즌2ကိုလည်း준비했으니비행기타봐ได้ถ้าหมดโล많은관심관심사용회사မှု사용회사မှုအမျာーーးကြーーီး바랍니다멸려림ပါတယ်ဆိုတာ봐လေ나요아삐자봐啵เนาะ아삐봐လို့ပြော다အဲ့တော့찌지야 आओ 니예네အချိန်က นทาซะค่อนเลล่าใบ23ตะนิงกุนหน่วยมะเนะเซ่อันนี้ญะเน็ง5อาทิตะยะเท่เบ้หอดเด๋เนาะตะนิงกุนหน่วยตะยะเท่มะเนะเซ่อันนี้ญะเน็ง5อาทิคอนนึนกิลชาวเดะลันก็จ่ารออินทูโฮซูสุราเยกานโกเปียวดาโฮซอินทูเยเยกานปันจันอะรอเยกานแล้ชีเดปันจันพิมมาบ่เนาะปันจันนัมเมบาอะรี้กาเนอินทูเดฮักกโยตะกอโดเดฮักกโยซาตะกอโดชีทีเดอะรอวินจีชีเด 희랜을반킨하되랜을샾어면서9000배야매.하우비.메고엄마찌찌야.웨이그르썼는지바자물로디사고예타다래서라.바자물로디사고예타다래서유에바.바자오예타다래찌찌야.투떼나자르확인하려고 ပွဲတော်နေရက်ကိုပြန်ကြည့်ဖို့စစ်ဆေးဖို့အတွက် check in လုပ်ဖို့အတွက် check လုပ်ဖို့အတွက်အဲ့တော့ပွဲတော်နေရက်ကို check လုပ်ဖို့အတွက်လားဒါမှမဟုတ်ရင်သူတဲ့နေရုံကိုအာလျောကြီးလျှောပွဲတော်အကြောင်းကိုပြောပြမလို့လားနော်ပွဲတော်အကြောင်းကိုပြောပြမလို့လားသူတဲ့ပြည့်လျောန်ဒေါ်နယ်မိုယူလျောပွဲတော်အတွက်လိုအပ်တဲ့ပိုက်ဆံတွေစုဖို့လားဒါမှမဟုတ်ရင်သူတဲ့နဲ့အတူတူပြင်ဆင်မဲ့လူတွေကိုရှာဖို့လားတဲ့အဖြေကဘယ်လိုဖြစ်မလဲဟမ်

ပွဲတော်ကညညနေမွန်းလွဲပိုင်း10နာရီအထိဆိုတော့ည10နာရီည10နာရီအထိတဲ့ပွဲတော်ဘယ်နှနာရီအထိလို့ပြောထားလဲ9နာရီအထိပဲပြောထားတာ10နာရီလို့ပြောတဲ့အတွက်ကြောင့်မလို့ဒီကောင်ကမှားတာပေါ့နော်ပြီးတော့နောက်တစ်ခုကချူကျဲနောအိုလေးဒီနှစ်ပထမဦးဆုံးစတင်တာအားတဲ့ပွဲတော်ကဒီနှစ်ပထမဦးဆုံးစတင်တာဟုတ်လားဂျေယူခွေလို့ပြောထားတယ်မဟုတ်နော်အဲ့တော့ဒီကောင်လည်းမှားတာပေါ့နောက်ပြီးတော့ 투데이참가하려면돈을내야합니다.디보에라오빠원메참가하다.보에라오빠원메쇠요빠쌈베야메.빠쌈베야메블라오래9000베야메로벼타레.만니비다이메나도부탓지메노.넘버4바벼래.투데이참가하려면보에라오빠원포소인엽서를보내야합니다.포스카고보부해야메.디보에라오마빠친래소인포스카포베야메소라다가러모호우보노.에이러아피야블라오아피야메래아피야넘버3ဖြစ်ပါ.얏မလား? အဲ ra, aro, ့တော့လေ့ကျင့်ခန်းကြည့်ကြအောင်လေ့ကျင့်ခန်းကကျတော့만들어보시기바랍니다마기바랍니다소라리맞ထား세요ကျွန်တော်ဒါကိုလှုပ်ဖို့မျော်လင့်ပါတယ်ဆိုတာဒါကိုလှုပ်စီချင်ပါတယ်ခဏခဏပါတယ်ဟုတ်တယ်မလားအဲ့တော့만들어보시기바랍니다လှုပ်ကြည့်စီချင်တယ်လှုပ်ကြည့်ချ고မျော်လင့်ပါတယ်လို့ပြောတဲ့စကားဖြစ်ပါတယ်키바랍니다리맞ထားမယ်ပါ리오묘좋겠습니다묘좋겠습니다피스이ရှင်တယ်ဒါ하고သူများကိုက လူလေ me, ine, so sure <amily> yes ာက်ရင်កောင်းមែនយិនកောင်းមែនឈិលឈិនដែរនោះဆိုរលပြောរបស់ហ្នឹងហាក់ဖြစ်បាទប៉ាលីអូញជខតមែនមែនပြန်លហើយកောင်းមែនเนาะអើលទៅដល់មែនមែនပြန်លឈិលឈិនដែរបို့អូដែរធ្វើ었습니다អាសថាហៅနေពីចាနေពីဆိုរទេបីဖြစ်បាទអត់វេលាទីអាមីនីមកទីមីនីលេជាក់ថាเนาะអូដែរធ្វើ었습니다អីរနောက်ទិងកងសារីមកសាត់ពីទៅចាយឲ្យ ဒါတောလီလေးပြင်မှန်းသွားကြပြီနော်အဲ့တော့နောက်ဆုံးအနေနဲ့ကျမတို့သင်ကန်းစာလေးကိုပို့ပြီးတော့မှတ်မိသွားအောင်နည်းနည်းလေးထပ်ပြီးတော့ revision လေးပြန်လုပ်ကြည့်အောင်လေ့ကျင့်ခန်းလေးလုပ်ကြည့်มาပါတော့အရင်ဆုံးအတန်းဖိုင်လေးကိုနားထောင်ပြီးတော့ကိုးတရားလိုလိုက်ပြောကြည့်ပါပြီးရင်အတန်းဖိုင်လေးကိုပဲပြန်ပြီးနားထောင်ပြီးတော့မှားလို့လဲပြောကြည့်ပါပြီးရင်ကျမတို့အရေးကြီးတဲ့စကလုံးနေနဲ့လေ့ကျင့်ခန်းလေးထုတ်ပေးထားတာရှိတယ်မလားအဲ့ဒါလေးလည်း၅ခေါက်စီလောက်ဖတ်ပေးပါနော်ပြီးတော့အဖက်မေးခွန်းတွေမှာကြတော့ဖတ်မေးခွန်းတွေလည်းအဲ့လိုပဲဒါတွေကိုလိုက်ဖတ်ပါဟောစာပိုက်တွေကို၅ခေါက်စီဖတ်ပြီးရင်တချောင်းစီကိုဖတ်ပြီးတော့ ကောဗမာလိုပြောကြည့်ပါပြီးသွားတဲ့ခါကျောင်းအရေးကြီးတဲ့စက္ကလုံနေနဲ့နောက်ပြီးတော့ဒီလိုမျိုးလေ့ကျင်ခန်းနေပေါ့ဒါတွေလည်းပြန်ပြီးတော့ ng ားခေါက်တော့ဖတ်ပါအဆင်ပြေတော့လွတ်ကျက်လိုက်ပေါ့နော်အဲ့တော့နောက်သင်ခန်းစာတွေအတွက်ဗိုက်တင်ပါ